ହ୍ୟାଲୋ ଦୋସ୍ତ, ତୁମେମାନେ କେନ୍ତା ଅଛ? ଆମେ ଭଲ୍ ଅଛୁଁ। ବହୁତ ଦିନ ସେ ଭିଡ଼ିଓ ବନେଇ ନାଇଁ ପାରଲି, କେନ୍ ଲାଗି ମୁଇଁ ଆକ୍ସିଡେଣ୍ଟ ହେଇଥିଲି, ବାଇକ୍ ଆକ୍ସିଡେଣ୍ଟ। किसको दर्द सुनाए अपना, खुशियाँ किससे बांटे। ଦେଖୁଥିବ, ସବ୍ ସପୋର୍ଟ କରବ। ଆଗକେ ବଢ଼ମା ବୋଲିକରି। ଶନିବାର ଡ୍ୟୁଟି ବାହାରି ଯାଇ ସକାଳ ସକାଳୁ। ଦେଖି ପାରୁଥିବ, ID card ଫାଇଡି କାର୍ଡ ସବୁ ପିନ୍ଧିକରି। ଆଜି ଶନିବାର ଯେ ନର୍ମାଲ ଡେ ବୋଲିକରି ଟି ସାର୍ଟ ପିନ୍ଧିଛେଁ। ଏନ୍ତା ବି ଆମ ୟୁନିଫର୍ମ, ସେ ୟୁନିଫର୍ମ ନେଇଛେଁ, ଆଜି ଶନିବାର ବୋଲି ଟିକେ ଟି ସାର୍ଟ ପିନ୍ଧିଛେଁ। ଚାଲ ରୁମ୍ ଦେଖମା କେନ୍ତା ଅଛେ। ଆଉ ଗୋଟେ ଭାଇ ଅଛନ୍ କଳାହାଣ୍ଡିର, ସେମାନେ ରେଡି ଅଛନ୍ କେନ୍ତା, ଦେଖମା ଚାଲ। ଏଇଟା ହଉଛେ ଆମର୍ ରୁମ୍, ଏଇଟା ହଉଛେ ମୋର୍ ବେଡ୍, ଏଇଟା ଶୁଇସି ମୁଇଁ। ଏଇଟା ବି ପନିଆ ଦର୍ପଣ ସବୁ ଅଛି। ସକାଳୁ ସକାଳୁ ଭଗବାନ ବି ପୂଜା, ଗାଧି ଗୁଧା କରି ଆସିକି ପୂଜା କରୁଛେଁ। ଦେଖୁଥିବ, ଭଗବାନ ଅଛନ୍ ଏଟା ଆମ ରୁମ୍ରେ। ଆଉ ସକାଲେ 4 ବଜେ ଉଠିକରି ପୂଜା ପୂଜି କରିକରି ଗାଧି ଫାଧି କରି ରେଡି। ଚାଲ ଆଉ ଗୁଟେ ରୁମ୍ ବି ଦେଖମା କେନ୍ତା ଅଛନ୍। ଗୁଟେ ଦା ଅଛନ୍। ଦା କାଣା କରୁଛନ୍ ଦେଖ, ପ୍ୟାଣ୍ଟ ପିନ୍ଧିଛନ୍, ଦେଖିଦେବେ। ଦେଖ, ତାକର୍ ରୁମ୍ ଦେଖ କେନ୍ତା। हेलो गाइस, हाय, मैं पैंट पहन रहा हूँ, इस समय में आके वीडियो। ଦେଖୁଥିବ, ଦାକେ ପଚର। पैंट ପିନ୍ଧଲା ଟାଇମ୍ ଡିଷ୍ଟର୍ବ ନାଇଁ କରିବ, ଯୋଉ ଲେ। ଦା ରୁମ୍ ଦେଖ ସବୁ ଇ ଜାଗାରେ ପାଇବ, ବୁଝିଲ? ଚାର୍ଜିଂ କର୍ଡ, ଚଷମା ଫସମା, ପାଏନ୍ ବୋତଲ, ଆର୍ ବି କାଣା କାଣା ପଡ଼ିଥିବ ଦେଖ। ଆର୍ କାଣା କହେମା, ଦେଖଲ ତ ଆମର୍ ରୁମ୍ କେନ୍ତା ଅଛି। ଇଟା ହଉଛେ ମୋର୍ ବେଡ୍। ମୁଇଁ ବି ଲୋକେ ଯେତେ ଶୁଇସିଁ ସବୁ ପ୍ୟାଣ୍ଟ ସାର୍ଟ ସବୁ ଫିକି ଦେଇସନ୍ ଦେଖ। ପିନ୍ଧି ସାରଲ କେଁ? ୟା, ୟା। ତାପରେ ଆଉ ଗୁଟେ ଅଛନ୍ ଦା ଭାଇ ଗୁଟେ। ଏଇଟା ହଉଛେ, ଏଇଟା ଶୁଇଛନ୍, ତାଙ୍କର ନାଇଟ୍ ସିଫ୍ଟ ଥିଲା, ରାତିରେ 12 ବଜେ ଆସିଛନ୍। ଆର୍ ବି ଦେହ ଭଲ୍ ନାଇଁ ଲାଗେ, ଟିକେ ଟିକେ ଅଛେ। ଜିମ୍ ଫିମ୍ ଟିକେ କରିଦେଇଥାନ୍ତା, ଜିମ୍ ତ ଯାଇ ନି ପାରୁ, ସେ ଜିମ୍ ବି ଯାଇ ନି ପାରୁ, ସେ ଘରେ ଥିଲେ ଟିକେ ଟିକେ ଏକ୍ସରସାଇଜ୍ କରିଦେସୁଁ। ଏଇଟା ହଉଛେ ଆମର୍ ଛୋଟ କିଚେନ୍ ଦେଖ। ସକାଲୁ ସକାଲୁ ରାତିରେ ଫୁଲେଇ ଦେଇକରି ଚନା, ବାଦାମ, କିସମିସ୍ ସବୁ ମସ୍ତ ରାତିରେ ଫୁଲେଇ ଦେଇକରି ସକାଲେ ଟିକେ ଟିକେ ଖାଏସୁଁ, କେନ୍ତା ଦେହ ଫିଟନେସ୍ ରହେବା ବୋଲିକରି। ଏ ହଉଛେ ଆମର୍ କାଲି ମାର୍କେଟ ଥିଲା, ମାର୍କେଟରୁ ପନିପରିବା ଆଣିଥିଲୁ ଦେଖ, ଆଲୁ, ବାଇଗଣ, ପତାଲି, ଆର୍ ବି କାଣା ଭେରାଇଟି। ତାରପରେ କାଣା କର୍ମା, ଡ୍ୟୁଟି ବାହାରିମା ହେଇଛନ୍ ଆରେ। ଏନ୍ତା ହେବା ଆଜି ଡ୍ୟୁଟି, ଏନ୍ତା ବି ତ 8 ଘଣ୍ଟା ଡ୍ୟୁଟି ହେ। ଚାଲ ଆମର ବାହାରେ ଟିକେ ଦେଖମା କେନ୍ତା ଅଛି ସକାଳ ସକାଳ, ଏଟା 6 ବଜେ ଆଡ଼େ। ବାହାରେ ବେଶୀ ଲୋକ୍ ଅଛନ୍ ନିଜେ ନ। ଠିକ୍ ଯେ ଇ ଲୋନ୍ ମୁଇଁ ଭିଡ଼ିଓଟା ଏଣ୍ଡ କରୁଛେଁ। ନେକ୍ସଟ ଭିଡ଼ିଓ ଦେଖବା ଲାଗି ତମେ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ଇନଷ୍ଟାଗ୍ରାମ ଫଲୋ କରବ। ଠିକ୍ ହେ, ବାଏ ବାଏ।